จะใครพี่เนี่ยมองดูมิวเนี่ยทำไมเอ็นดิ้งจีรัตอุสุอังตุกะจีรัตติกายาดานอุโกแล้วนักการเตชูกะจันวายละนั่นสัตย์เรียนนี่กายเนี่ยเกิดอะไรมองดูใครพี่ดูเสียงจีมาเสกุตามุขายุนยาบาร์เลยยายเนี่ยขยันดูเลยฮะอังตุกะจีรัตติกาแต่งาเสียงงานเนี่ยเยออุจโจโซเอาเนี่ยแต่ต้องเสชินเนี่ยเยอโกมินตินทุนอพิบีเอ็นดิ้งจีรัตทำแบบนั้นไม่กวนกันกว่ามองดูอังอุโมกันแล้วมาชีเดสังเกตช่างกว่าสองชีเบเมยูดังโจมาว่าเขาในใจพันซียังน่าด่าขังแค่อะไรลูกก็ไม่ได้ทุ่งอาเปล่าเลยว่าเลยเขาเนี่ยสิ่งที่ผมจะต้องรู้ผ่านทางฉันว่าน่าจะพอใจสิ่งที่ว่ารู้มีแล้วฉันว่าใช้เงินด้วยเด้อดูกูเช่นสามีมามีเงินเนี่ยรู้สึกสุดๆตัวเองเลยไอ้สิ่งมาดาวว่าชาติหนึ่งด้วยเราจะว่าใช่แล้วนะนักวันนี้ยิบมาชูตุกเต็มแล้วแล้วก็นักเรียนชูตุกมาที่ดาวดูมันยี่ตัวแบบโอเคแต่ก็อันนับมาอู้อันก็จุดนี้ก็ได้ค่ะเนี่ยนะชูบมาอู้ชูตุกที่บุกด้วยดูว่าอู้มีโรจัยอู้มีบาร์เนี่ยมีอะไรโรจัยมีบาร์มีชิวมีแต่ตาเป็นตาไม่ได้มีโอเคมีตัวที่เขาว่าเขาอีกตัวหนึ่งมันมีชิวอันนี้ก็ได้โอเคเราขายมันแล้วเนี่ยอันนี้ก็ได้ดูว่าโอเคแล้วก็ดูว่าจะนู่นดูว่าอเมริกาเนี่ยจะทำแบบแล้วผู้ชายตัวตั้งเนี่ยตั้งเลยมาอยู่อะไรกูว่าว่าสมว่าว่าจะรู้เองจีเนี่ยยังรู้ชุบเนี่ยชุบมาว่าตั้งมันลงไปโอเคตั้งมันลงไปทำมาว่าเมสซี่วันนั้นมาอืมนี่ตัวขึ้นอยู่มาเอ็ดจีเนี่ยนายคุยเราชีวิตรู้ด้วยแต่เนื้อวิธีทำจริงๆสิ่งนายอยู่ตั้งยี่ด้าแต่นายคุยดูยี่ด้าว่าแต่เนื้อกุ้งแต่ว่าต้องมันในยี่ลิตรมันยี่ลิตรยี่ด้ายายน่ะแค่ดูแล้วน่ะไก่เงาอุกาอัตตาเนสเซวินเซงงานีลิเซวินเซงกันชิเรโลขมันยาบีอายเววิเซนทากาเดต้าขันมุสลิมเวพิเตโลยูซาจังยายน่ะขันยังดูอุจโจโซอังอาเบียวบาร์လက်တလုံးမှာနှစ်ဦးလုံးကိုမောင်းတော့ခရင်စေယုံမှာကုသပေးနေပြီးဒဏ်ရာပြင်းထန်တာကြောင့်ဒီနေ့နေ့လယ်3နာရီမှာဥကြော်ဇောကသတိလစ်သွားခဲ့ပြီးအောက်ဆီဂျင်ပေးထားရတယ်လို့သိရပါတယ်ဒီဖြစ်စဉ်နဲ့ပတ်သက်ပြီးကိုမင်းသိန်းထွန်းရဲ့ရောက်ခမတော်ဆက်သူဦးမောင်စိန်ကအခုလိုပြောပါတယ်မိစားကြမရှိလို့ဝေါ်ခေါ်မတော့တာလေအဲအဲ့ဒီမှာဒီလိုမနေ့ကရိုက်ပါလေခြေထောက်ဒီကလေးဝေါ်စမနာထိုးတယ်လက်ဒီဖြစ်ဒီလေးပွဲလုံးလုံးကြော်တယ်သခေါ်တော့ဒါမှမပြောနိုင်ဘူးထားတော့မရောက်ဘူးเออแล้วมิ้งพาเดียวพี่เดียวสิปู่ปู่ตั้วก็ไม่ยอมแล้วจนเราก็ช่องนี้ก็ย่อจักบาเลยไอ้ดิอินเตียนจีหว่าอุสุอองทุกข์จีหว่าโกยะไคปีเนวินจีจ่ออุญญีปู่เยญွญจาจันเน2018ဖေဖော်ဝါရီ24ရက်ကတည်ထောင်ခဲ့ပြီးအင်ချီ124လုံးနဲ့လူဦးရေ900ခန့်နေထိုင်ကြတဲ့ရွာဖြစ်ပြီးဒေသခံတွေကတော့အဲ့ဒီရွာကိုကယ်ဆယ်ရေးရွာလို့လူသိများပါတယ်။အောင်တုခကျေးရွာသား2ဦးကိုရိုက်နှက်ခဲ့တဲ့လက်နက်ကင်ထောင်သူတွေကဒေသခံမွတ်စလင်တွေနဲ့ဖွဲ့စည်းထားတဲ့အာစာလက်နက်ကင်အဖွဲ့ဖြစ်နိုင်ကြောင်းမောင်တော်ခံအုပ်ချုပ်ရေးမှူးဦးစိုးအောင်ကထင်မြင်ချက်ပေးပေမဲ့မြန်မာနိုင်ငံကအဲ့ဒီအချက်ကိုသိကြအတည်ပြုနိုင်ခြင်းမရှိပါဘူး။ရခိုင်ပြည်နယ်လက်တော်ကိုယ်စားလှယ်ဦးမောင်အောင်ကတော့ဒဟာအာစာအဖွဲ့မဖြစ်နိုင်ကြောင်းအခုလိုပဲသုံးသပ်ပါတယ်။ပြောရတော့ပြောတာအာစာဆိုတဲ့ပုံစံမျိုးနဲ့ပြောရတယ်ကျွန်တော်အာစာဆိုတဲ့ပုံစံမျိုးနဲ့ကတော့အဲ့လိုပုံစံမျိုးဖြစ်နိုင်မှာမတင်ပါဘူး။ဘာလို့လဲဆိုတော့သူတို့ကဘာလို့ဆိုအများအပြားကဒီအဲ့လိုဟပြောက်ကျွေးပြောက်တွေများတယ်။များတယ်တဲ့ကြောင့်လည်းဟိုတလို့ကလည်းကျွန်တော်တို့ကဟိုတနေ့ကလည်းအဲ့အင်းတယ်မှာကျွေးနေတော့ပြောက်ကြတယ်။အဲ့လိုပုံစံမျိုးအခုလည်းအဲ့အကောင်တွေပဲဖြစ်မှာပါအခင်းဖြစ်တဲ့ရွာဟာ2019နောက်ပိုင်းဒေသခံမွတ်စလင်တချို့ကိုတပ်မတော်သားတွေကလက်နောက်ပြန်တုပ်ဖမ်းဆီးကွပ်မျက်ခဲ့တဲ့နေရာဖြစ်ပါတယ်။2019ဩဂုတ်လမှာအာစာအာရခန်ရိုဟင်ဂျာကဲတင်တပ်မတော်လို့အမည်ပေးထားတဲ့အဖွဲ့ကရခိုင်ပြည်နယ်မောင်းထုံးမြို့နယ်မှာရှိတဲ့နေချားဆောင်ရဲစခန်းတွေကိုတပြိုင်နက်တိုက်ခိုက်ခဲ့ပြီးတဲ့နောက်တပ်မတော်နဲ့ဒေသခံရခိုင်လူမျိုးတွေကမွတ်စလင်တွေကိုတပ်ဖြတ်တာရွာလုံးကျွမိချူတာတွေဖြစ်ပေါ်ခဲ့ပါတယ်။အဲ့ဒီဖြစ်စဉ်ကြောင့်ရခိုင်ပြည်နယ်မြောက်ပိုင်းမှာရှိတဲ့မွတ်စလင်သိန်းနဲ့ရှိပြီးတစ်ဖက်နိုင်ငံဘင်္ဂလားဒေ့ရှ်ကိုဒုက္ခသည်အဖြစ်ထွက်ပြေးခဲ့ကြပြီးတပ်မတော်ကလူမျိုးတုံးတပ်ဖြတ်မှုမြောက်တဲ့ရာဇဝတ်မှုတွေကျွလွန်ခဲ့တဲ့ဆိုပြီးကမ္ဘာကုလသမဂ္ဂကထုတ်ပြန်ထားပါတယ်။တပ်မတော်ကကျွလွန်ခဲ့တဲ့စစ်ရာဇဝတ်မှုတွေအတွက်စစ်ခုံရုံးတင်စစ်ဆေးအပြစ်ပေးတာတွေလုပ်ဆောင်ခဲ့ကြောင်းလည်းတရားဝင်သတင်းထုတ်ပြန်ထားတာတွေရှိပါတယ်ရှင်။